နမကြီးတင်ဆောင်ပေါင်းများစွာရဲ့ Academy ဆုရမြန်မာရုပ်ရှင်စကားကောင်းများတခိတခါကအောင်မြင်ကြကြလူကြိုက်များကဲ့သို့မအီအီဝင်းစီစဉ်ထားသည့်မြန်မာစကားများနှင့်ဖြော်ဖြည့်ရေးအစီအစဉ်ပေါင်းများစွာကိုကြည့်ရှုနိုင်ရန်အတွက် Lucky 7 Production YouTube Channel လေးကို Like and Subscribe လေးနှိပ်ထားပြီးဖို့မမိကြပါနဲ့နော်နောင်မင်းရငါသာမင်းနေရာမှာဆိုရင်လေအေးသေးတော့ဇွဲကြောချပြီးရေထဲဆင်းနေတည်းဘယ်နဲ့ကွာဒီလောက်အနေနေပြီးအဝေးကြီးဝေးနေရလို့ဘလောက်ရင်နာဖို့ကောင်းလဲအေးလေကွာအိမ်တော်ဘေးထွက်ပြီးလှမ်းခေါ်လိုက်ကြားနိုင်လောက်တဲ့အိမ်မှာနေတဲ့နေကြီးအိမ်လေးစားဦးမင်းကအခုကြမှာကလေးရစီကကြားလာတယ်လို့ဟုတ်ပါကွာကြောချင်းကပ်ရဲ့နေပြီးတလန့်နဲ့ချတဲ့ဥစ္စာဘုမတကာတွိုင်းလိုင်းနဲ့လမ်းထိပ်မှာပဲဖြစ်ဖြစ်အဲလမ်းကြားထဲမှာပဲဖြစ်ဖြစ်တွေ့ကြပါတော့လားရုပ်စွာအဆုံးကွာအိမ်သာတဲ့အိမ်နဲ့ပဲဖြစ်ဖြစ်အိမ်သာတဲ့အိမ်နဲ့ချစ်သူနေရောက်တွေ့ကြတာတော့မော်ဒန်မဖြစ်ပါဘူးကွာအေးလေအဲအကြောင်းလဲငါရုပ်စွာအဆုံးဆိုရှေ့မှာစကားခံရတာဘောကွာဒီမင်းတို့ကပြောစီပြည့်စီပြောနေမယ်ခုနကငါသူ့လေးဆန်နဲ့အိမ်သွားချတော့မင်းရှင်ကိုတွေ့လိုက်ရတာပြီးလည်းခံစားလိုက်ရသူငါတခြင်းလေးကိုစိတ်ဝင်စားပြီးငါ့ကိုလက်ချတော့ငါတို့နှစ်ယောက်တွေ့ခဲ့ကြလို့ရှိရင်ဒီလိုနေတာဖြစ်မျိုးဖြစ်ပါဘာပြောပြောကွာနေကြီးမျက်စိမမြင်တာမင်းသိကံတော့ဟုတ်တယ်လို့ဆိုမင်းလေအနာတော့ကတ်လို့ရတယ်ဘာဖြစ်လို့အာကိုကတကောင်အိမ်သာချောင်းတဲ့ကောင်လို့ထင်နေဦးလားဒါနဲ့ဗျနေကြီးကမိခွားနေရလဲနေကြတာဟေးဟုတ်တယ်သူ့မှာမိဘတွေမရှိကြတော့နေကြီးဖေကဆိုတော့ဟောင်းကြီးတရားဟုတ်တယ်အားကြောင့်နေကြီးကလည်းသူ့အဖေသူ့ပါလာပြီးစားတော့ဆိုင်မှာအဆူလိုလာဖြစ်နေတယ်ရင်တော့နေကြီးကသူ့အဖေကိုရှာဖွေကြည့်ခဲ့ရတယ်အခုလိုမျက်မြင်ဘဝရောက်သွားတော့ထူဆောင်ထားရလေထူခွဲရောင်းချသူ့ဖွားလည်းဈေးမှာပန်းလေးပါလေရောင်းပြီးစားတော့နေရတယ်မတော်တယ်မဟုတ်ဘူးဘယ်သွားမလဲခုလိုနေကြီးတို့မိဘဒုက္ခရောက်နေတဲ့အချိန်မှာမတတ်နိုင်တော့ဘူးကိုကြီးဆောင်းရှောက်ချင်တန်ရောစင်တန်ရောစင်တန်လိုက်နေတော့တွေ့ကြပြီပေါ့ကွာဘာကြောင့်မို့လဲအချစ်ကိုတန်လိုက်လို့ပြောကြတယ်အာတန်လုံးလိုက်တာလိတ်ဆန်းပါလေကွာပြီးတော့ဒီကောင်ကတစ်ချင်းတစ်ပုတ်ရောင်းထားတယ်ဆိုတော့လက်ထက်မှာမွေးလေးပါရှိနေတာဟုတ်ကွာအစတည်းကနေကြီးဒုက္ခိတဘွားရောက်တာသူ့ပြောကမကင်းဘူးထင်နေတာကွာအခုလိုနေကြီးဒုက္ခရောက်မှန်းလည်းသိရောဒီကောင်ဘယ်နေနိုင်တော့ကိုကြီးချစ်တာပါ။ဘယ်ကကိုကြီးလဲ။ကိုချစ်ပါမလား။ဟောဒီအိမ်ကြီးကိုချစ်ပါမလား။ဒီကြီးတို့အိမ်ကကမပေးတော့3000တော့ရှိသွားပြီနော်။ဟုတ်ပါတယ်။ကျွန်မသိပါတယ်။ဘွားကလည်းအသိလေးစီသွားပြီးတော့အခုညီတောင်းနေပါတယ်။ချစ်နိုင်မယ်ဆိုရင်အိမ်ကကလေးတို့တစ်ပတ်လောက်ဆိုင်းပြေချင်ပါမယ်။အိုး။ဒီကြီးကပြီးတဲ့ပဲဆိုရင်တစ်ပတ်မဟုတ်ဘူး။你那个我这边老三家都老家是吗是他家的其实他不是他的家我的家有钱的地方啊钱的你就把那些鬼子鬼子不在你就把那些鬼子鬼子不在你就把那些鬼子鬼子不在你就把那些你不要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 你不
ลาเมียอ๋อลาเมียนี่โหเลจีลาเนยเนี่ยไม่เปลี่ยนอ๋อนี่โหจูรุซ้อมตับกระป้องเวนี่แกละๆๆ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 
ကျေးဇူးရတော့
မောင်တို့ဘီဝါအဲ့တယ်အပြီမှာထားပြီးရေကူးကနေဘာလို့ရေစိမ့်ပြီးနေတာတော့ဟောရာဒီလူကအိုက်ဆက်တကြီးရှင်နေလို့ရေခဏစင်းစိမ့်နေတာဟဲ့ဟဲ့နာဖာလို့ရင်နော်အဲ့တယ်ရောက်နေလို့အဲ့ကန်နေတာဟာနေကြီးကိုမိတ်ဆက်ပြရအောင်မယ်အခုရောက်လာတဲ့လူကလေကိုထူးအောင်နဲ့မူးရဲ့အထူးရာရှိရမူးရဲ့အထူးရာရှိဟုတ်ကဲ့တွေ့ရတာဝမ်းသာပါတယ်ဒါပေမဲ့ဟိုကျမမျက်စိမမြင်ဘူးဆိုတော့တွေ့တော့မတွေ့ရဘူးပေါ့ဟမ်မျက်စိမမြင်ဘူးဟာဒါကြောင့်မင်းတို့အကြံဉာဏ်လုပ်နေတာပေါ့ညီမမျက်စိမမြင်တဲ့မိန်းကလေးတယောက်ကိုမဟုတ်မှလည်းမမြင်ရတာဟမ်ငါလက်မကြီးမှာမဟုတ်ရောက်ကြည့်ရောက်ကြည့်ရောက်ရကြပြီ ဟဲ့တိတ်ကြောင့်မကြသေးပါဘူး ကိုလာမင်းတို့လေ နေဒီဘယ်တော့ချမ်းသာမှာမသိဘူး ကိုထင်လည်းမထင်ဘူး ဟိုကြည့်သမအောင် ဟိုကိုလာမင်းတို့ကလေ ဒူပါမယ်ခွေးနှကောင်လည်းမွေးထားတယ် ရေကူးကလည်းရှိတယ်။ဟာပောက်ပြရနေကြီးရဲ့ ရေကူးကရှိဖို့နေတာရေတောင်မှဝယ်သုံးနေရတယ်ဥစ္စာ ကိုလာနဲ့တငယ်ချင်းเนี่ยနေကြီးကိုပြောစီပြက်စီဝိုင်းပြောနေကြတာ နေကြီးရိတ်မိပါတယ်ကိုလာမင်းတို့စီမှာရေကူးကန်တို့တယ်လီဖုန်းတို့ဒိုးပါမင်းခွေးတို့ရှိရှိမရှိရှိမျက်စိမမြင်တဲ့နေကြီးအတွက်ကအချောင်းမထူပါဘူးဒါပေမဲ့နေကြီးရဲ့ကျေးဇူးရှင်ကိုလာမင်းကိုအဲ့လိုချမ်းချမ်းသာသာနဲ့နေစေခြင်းနဲ့စေတနာနဲ့စိတ်ကူးလည်းမမြင်အောင်ကြည့်လို့ရတာကိုပဲကျေးဇူးတော်တင်မိပါသေးတယ်အစတော့ကတော့လေနေကြီးကဒီရက်ွက်ထဲမှာလူရန်ကားတွေနေတဲ့ရက်ွက်ဆိုပြီးအထင်သေးမိတယ်အခုတော့ဒီရက်ကွက်ထဲမှာစိတ်ထားပြုစင်တဲ့လူလည်းရှိနေပါလားဆိုပြီးနောင်နာရမိရဲ့ကဲနောင်နာရလို့ရှိရင်လည်းနေကြီးတို့မြည်ဖို့ဒီရင်ကိုအမြန်ဆုံးကပြောင်းလာခဲ့ဟုတ်ပြီလားBye.
ตาปุไล่แกประสานอเมยยะบาดิอะคูต้าโรไอ้มาเนจีโรเมียพวากูขอติซ้อมช่องท้าเดสุราตีอ่ะลูกอเมวันตาบาดิยอกจ้ากาวสุราโกลุกเข่เดเกษตรตะคูด้วยโกตาวินอยู่เยอ่ะมาบ่ตะคูรอชื่อเดอะคูต้วยปูนี่เดเฉิงมาเนจีโรอะเพ็ดปันนี่ตั้วปี้พั่วไม่เปล่าไล่เนอ๋อต้าโหยังม้งตั้วเลยเนี่ยตะเพี้ยเพี้ยเนี่ยต้วยเอต้วโรมา ตาหูตุอแทนล้วยนี่เด้กิสสาหรืออาลุตะบ้อปอกอองชิ้นปะไล่บ่เพียงไหนเนจีเยดับปงนี้อเมสิโป้ไปบ่าอ๋ออเมเมียนรู้จินโหลบ่าตาหูอาลุจำมาจะบ่าสิอเม โกโกเยชื่อมาชื่อเนาะชื่อๆๆเนกำมาไล่จุ้ยมาซุอืมๆตามมาตามมาลาบิลา ไม่เพี้ยนมาวะมีเอ้พ่อโกไรลืมไปท่าล่ะวะนี่แกโกว่าซีซาจองอยู่ล่ะเฮ้นอกขึ้นมาทมโอเดะก็เลยเว้ยจ๊ะโกอุ้มแห่พ่อพ่อโกโกนี่จีวุ่นตาไปกระเล่นเลยโหลล่ะอืมกระเล่นก็ไม่กระเล่นบ่าวกูตาวะตอมมาดิมันมีมีคนน่ะดิพ่อว่าดูบ่าวเปล่าหรอกโหนี่กูอ่ะพี่ดิปราดิยาดิพ่ออ๋อกูก็เลยด่านี่เนี่ยดิโหลเล่ซวยพ่อไม่ไล่ปี้ยอดตาทะซิ้งสั่นนี่ดาลาตั้วซุ ก็เลยตีเลยเดี๋ยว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 
Now, I need to tell you that. Yes, please. The chance of war, when you're laying here, walk away. Can't a man need to hear it out of one? Do you know, I'm not going to be here. Can't you want to be here? Can't you want to be here? Yeah, no. Kulu Abi Royal, right? Jesus, the man, I go here. Look on the caddy with Alma. Now, met the long yard woman, daughter. Did you look? Never mind to keep that the outdoor. Did you say, Go yet, Emma Murray? May you know about? Jessica, I let your engine come out. Still, one other blue room, and Jessica made it while you were so young. Oh, dinner. I could be on it, meeting her after that. Sorry, no. Yeah. Oh, no. Sorry. Oh, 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 s
Kau ni lah, kau di mana? Wajib suami kau melulu jadi sih. Oh, meh, lasa tak tu, mama ni ada suami kau lah. Siapa ni sebab? Abah. Lom ni mana? Wah, ni ada dua ribu tu, tiada mati ni. Kui mien senti dia, kui buat dua lah ni. Asal ni tu di dua ribu. Tapi ni perbendu apa tu lusi? Share lah, jual lah. Nak jual ni, macam ni jual ni ngapoh? Yuk lah. โอ้โหเสียโอ้โหแกยิ้มไม่เสร็จเลยรู้ป่ะรู้เสร็จทำไมไม่ทำโอ้ยทำไมเราจะยังดีโอเคใช่เสียเลยโอ้โหดาจังดาเนี่ยเนี่ยเสียมวยอะไรบ้างโอ้โหเสียสาวเขาบ้างก็อีสเดนพี่ต่อ เนี่ยสิทีอ่ะถ้าส่วนเสียไม่สิเนี่ยสิกูไปกูจะสิตัวอเมริกาเดียวเต็มจังพี่ก็เลยตัวหูมาไอ้ที่เดียวชิดเลยเนี่ยสิจังตีดังตัวพี่ก็สั่งชิวเดียวเปลี่ยนละเออแต่ตัวนั้นตัวพี่จีบอ่ะเสียอะไรบุบบี้วันอะไรเนี่ยเสียดาวสุดที่จะต้องเสียเอาเงินสักเดียวเสียเลยสิมันนับเป็นอะไรเวล่ะยาวละเสีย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 跟你妈的，高明了。哎，你屋里要啥子呀？都那屋，今天天天在哪里？对的，这里连地都切切了。哈哈哈哈哈！你不要切几多呀？不要切啊！你那屋里地方切过。 哈哈哈哈哈！啊，好厉害！啊，哇，你这手里抓药没得？他没没这手里没啦。没嘛没，哎，没的，不老叫松叫松瓜。没地来手里有药不嘛？叫你包不了，没生过个了不？你碰到了？哎呀，谁在这呀？有没天气呢？你知道吗？你跟我没那背景，你还看人家？咋不拉倒？你人家跟哪一个老瞎巴瞎巴瓜？地来手里，你上哪弄出来土了？没空嘛，反正。 你有那些古巴人，比较那个，比较那个，没地了，我看你。啊，大明，你把陈刚比较那些还给我塞大鱼啊！哈哈，我讲都，哎呀，大明，你那本来龙尾边，多少片多少？哎呦！ 哥，都，咱这龙尾边的话，没事也不咋样了，搁地外边，不拉没，老祖看伢没事也不咋样，别他妈了嘛，没多，看伢没走没。你也别看伢没走哪家的，你都看伢没事，我讲，这龙尾边我都说嘛，这龙尾边我有干嘛没事了。 好吧，你过来。过年要母的母的走路，谁用不来着？这前边的地来不要，送完下来。要我到，我那不就别到海里边了。你那地还是没啊？没有路，现在就在这里，哪有心情高了？ 你这下不都我们讲完了？搬出来，江西路，看伢那多好。哦，看伢没有，那边就是我之前他话的。看伢前面多少人，就那拉票了吧？大明，妹妹是俺们过来的，没有。你也都是看那边了，还有。 哎呀，老妹，妹妹来手里了哩，你啥都能给他敲了呗？嘿，来手里啊，弄到手里，地不挖地伢子呗。哦，现在我那钱啊，多没哩，老家没有。嗯，多没多没，哪里有多没？
me ma fatta un mitire da acqua. Da me lo vedo giusto. ตั้วตุ้ยจ๋าเมซูไม่ตั้วจ๋าได้บุล่ะโกอีนี่แลลงมาปิเตอูล่ะตั้วมาเลย ကောင်းကြီးကအောင်တို့ဖုံးဆက်နေကြည့်လို့ငါတို့အားလုံးသိတယ်ဟုတ်တယ်ခုငါတို့တခါလဲကောင်းလာခဲ့တယ်နော်အချိန်မရှိဘူးကောင်းပါတယ်သွားမယ် ဟုတ်လား ညီကြီးကိုအိမ်ပြန်ပို့ပေးလိုက်ပါဗျာဒီမှာကွာစစ်ချ Thank you.
没有打算进过来，我压不平啊！你要没把我打回来，没进来，我只能打回去。大明，大明，大明，你这里找你过来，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 过来
เอ็งบอกเลยนี่จีอะกูอึ้งมาคุณเนี่ยได้ดูสรอกกูเพิ่นเปล่าจะมาเปล่าบ่เปล่าเลยยะไอ้ตะโบมีหมอบ่รู้สิอกูอ่ะนี่จีอเมี้ยเปล่าเนี่ยดาวมันเนี่ยแน่ดูตอกะเนี่ยอายยังมาป่ายท่าเนี่ยจีโหลเอาซะอกูตอกะกูไม่ปี้ยะตัวอกูเยอกูอเมียนี่จีอเมี้ยเว้ยบ่อกูอเมียสงบนี่จีแล้วอกูน่ะแท้ถูกทําเนี่ยคันซ่าอ่ะเว้ย อเมยดาเนจิอาเปนเนตไตนะตะอะกูอะคูเฉิงมาอะกูน่ะอะดูกาวหนูโซบะญะเวคันซาบิอาเปนเนตไตจินโนวะไอ้เสดนาสกาเรตะโคอะกูตะตะเมียขึ้นไปโหลกะอยู่เปลี่ยนไปยินสันเนี่ยเสร็จแล้วขึ้นไป อาจารย์อเมนเอาซ้อมมาแก่ได้สภาทุกข์ก้าวไปพบผู้ช่วยซ้อมอกูเมียพามาแก่เลยตู้เยกงสงสารนี้โยงไปยาได้ประสันเนี่ยนี้ญาติเสียผู้เสกุตาไปได้ชินอกูไอ้กงสงสารแล้วยองแก่ไป ไอ้กงสงสารอะไรย้อมแก่ไปแต่ผิดๆนี้เนี่ยนี้จี้เนี่ยสิอยู่คว่เสกุตาไปกูทําเลยอเมเตียวลงส่งเนาะปู่ซุยตอกก็ย่องเลยอ่ะนี่จี้โหเสียหวนสิย่องผู้ไปได้อกูเยหลูเจ้ามาตุ่ยบุเว่ยแม้นี่จี้อปอมาอตายซาไม่ใช่เสดนาอภิธาเลยอกูอเมเยไอ้จีซุเช่นเนี่ยก็တော့ นี่จีเย็นน่ะมาอเมียน่ะชื่อนี่มาวะนี่จีญาติโอ้ขอเสกกุตาเลยงวยกงเจ้าจ๋ามาแม้สรนี่จีติบาเลยถ้าเป็นแม้นี่จีเลยนี่จีญาติโอ้ตะบีเปลี่ยนเมียจนาเวบ่ผิดลุเลยสรฮอดิยาฮอดิยา เจสุเช่อกูลาเมียเมียนน่ะตุ่ยบุเมียมูเจนน่ะวะเมจีตาเมสิเปลี่ยนเปลี่ยนตัวแกอกูบ่มาอกูโหลมาตันเอาสิชื่อไหนมาอูมาเลยสิเกมาละเมพอดิมาเพรสเซกกูปုံเช่มาซีดิโอเซ็นเลยดูได้เลยบ่ ตรงจำไม่ซี้หรอกเน่บ่าวมาชื่อเนี่ยมื้อเนี่ยสุอนาคตกันน่ะครับเสียไปกันแล้วตัดไหนโดยวงที่จะตัดตัดไปบ่าวเอาละชื่อจังครับชื่อโนดะกะวีจีสิมุขึ้นตาเนี่ยชานะโตซะครับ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 คร
哎，我明白，别那样的瞎搞呢。毕竟那屁股没压压，你尿香了。老帅，哎呦，老赖，刚才没有规定呢，多威风啊！我不想进去啊，你故意害死的，都里面的，你也不理解的。阿姑。 第一家我从那等于端没皮啊呢，哎不要皮，别人俺一招不就行，那靠一来给拉。哪里？哪里我？差不多的，哪里我？哈，别人招几万的哇？哈，一路歪我瓜，我那姑娘没来，我顶着了。哎，你走，不要掉。哎，咱不回来了，我等我端你来。给了，明天俺那一起上一顿吃啥子去？来。 这三只都没俺年纪大，没事亏不亏着呢啊！哦，没办法，我那啥没呢，哎，这俺当个月。啥子？没年纪没事亏不亏着呢嘛？哎，公家的阿龙，俺当一个月了。就是了，没年纪了。哪没啊？第一个俺这最亏了啊！年纪大，公家的阿龙，俺先别来提我们了。哈，真是天来了，真是天。没有，没有，这都是说真的了。 顶我用牙噶，没用那个阿皮嘛不，俺对没俺都顾不着那边。妈，爸爸那边嘛？没用啊，必须得顾别人呗。哎，必须哦，俺这边的李三那边蛮有大宝贝用啊。说了没必须的，我不能要六根了。刚刚拜嘛瓜，没拜俺这边的李三那蛮有大宝贝。 没路子呢，我回家了，打呗。那这一步在我这，你都没得想。俺古董财富，公家的都不在身上，给你的，爸妈、阿娘们，我家给你的，从那样都在。你别老比谁还偏僻过，俺们要养父母。 明天你年纪可不如那个三娃不行吧？哎吧，明天早上把对面的水车来车端来哦，水不过公家这阿龙，俺也多心别了，奶奶。我不如回去去，你快点去。爷爷，爷爷。 年纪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 了，对啦，年纪年纪有客户的，我也应该开发的，啊，先别话。我们上来找毛阿妹，毛阿妹有多少行业对啦？阿爸你嘞，阿爷妈来，阿婆你，你了，第一个姐姐就我来找你玩的乖，现在有事。 阿婆，你也是的，我的家里人，你也是的，来不了，不来吃饭的，阿哥，阿婆，你也是这样讲了呗，好呀，阿婆，我打回家过来。第二，你就查理文那点事情哦，下午到那青海路那叫个快递部，俺你就不在那快递部的。啊，怎么搞？ 好的，不客气，你这边生意怎么样？经理，你这边生意变好了吗？呢，我估计做一点了，做了吗？啊，阿哥，我可以出门好了。好的，明天咱家就先，我们这边做。啊，但是呢，哪里也变了嘛，我快来到门里。啊，别骗门的，下午请你回来嘛，哥。 阿叔，年纪年纪快了些，阿妈妈阿哥现在没事嘛不？阿哥也没事，年纪要阿年的嘛嘞。阿年的事，我没事嘞，还有不是我的事。你这大老人家嘞，哪去的？都老了，阿哥妈妈好病，年纪年纪变刚来的。
好，开始开吧。你要把库给买了，现在，你都愿意玩哪里？走，走，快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 
ไอ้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 ไอ
ตามิงลาซองนูอ่ะตะชิ่นน่ะสุบิเรมอลามินิทูอ๋อกว่ามิงลาซองตะปุนี่ทุบยาก่อนตะคาตึบูเรเอกว่าโซละมิงลาซองนูอ่ะตู้เมียวก๊อกขังเงินน่ะเสี่ยวติไปแล้วอุรุรมิงลาซองมะลาผิดกาซูรุกูดิปิสิเกบาเลยโซละกะอ๋อมาลีตะ 300ဝကျွန်တော်ကလေဟိုကဥပဒေနဲ့မလို့ကင်းတဲ့ပစ္စည်းတွေအောင်းမိပြီးတော့ဒန်းတလားလုံးကျွန်တော်ရင်းတစ်စီးနဲ့လာတာခါဒီကောင်ကျွန်တော်ရှင်းရမယ်ရှင်းသားတော့လေနောက်ဆက်မရှိကျန်ကျန်မှန်မှန်အောင်တောက်တတ်တယ်ဟုတ်ကဲ့ရောက်တော့ရောက်ကအေးစေးပေါ့အေးစေးတော့နေလို့မရဘူးရေကျွန်တော်ကမိရရထားနဲ့ပြေးကားနဲ့ပြေးရန်ကိုအများဆုံးပြန်ရမှာ ကိုလာမင်းထောင်ကြပါလားမြေကြီးနဲ့ကိုလာမင်းတကယ်ကြီးမသိကြဘူး
ရှိကြတယ်ကျွန်တော်ဆောင်းလည်းပဲရှိတယ်တော့ဘာလို့လဲကျွန်တော်ပြောတာတော့ကျွန်တော်သူ့ဆောင်းမှပြီးဒီနေ့ပတ်သက်လို့ပြောတယ်အဲ့တော့ကျွန်တော်ပြောကြတယ်ကောင်းဆုံးနေမင်းကြီးတွေကလည်းဘယ်မှာစတာလဲကျွန်တော်ကသူ့ကြောင်းနေတော့ဆရာတို့ရှင်များအစီအစဉ်ပါတယ်။ဒါကြီးလိုက်ချုပ်ပြီးအောင်လုပ်လို့ရှိတယ်။အဆောဆောနေကြီးစွာဘယ်နေကြီးများလဲပြည်နော်။ဆောနေကြီးစွာအရင်ကခြေပန်းစာပြစ်ကောင်းလာတယ်နော်။ဘောတော့လေခလာမင်းနဲ့မနေဘူးထိတ်တိုင်နေတဲ့ဇာတ်လမ်းလေးရဲ့အချိန်မှာအားရဘလို့ဖြစ်ကုန်တယ်။ဖြစ်ဖြစ်ချက်တော့။ဒါကလည်းညစ်တဲ့ဇာတ်ကိုပြည့်တယ်။ဒီလိုပဲဆိုတော့ဒီလိုမှလည်းဒီလိုပြောင်းတယ်။တိတ်နဲ့အငင်းဒီပါနဲ့ခလာမင်းအချိန်တုန်းကကိုလာမင်းကိုမြင်ဘူးတွေ့ဘူးကြင်လို့သူမျက်စိပြန်မြင်နေတာပါဆိုပြီးတော့ပြောခဲ့သေးတာပဲဟုတ်တယ်ကိုလာမင်းဘာလို့ဖြစ်ကိုလာမင်းကသူ့ရဲ့ကျေးဇူးရှင်တယ်လေဒါပေမဲ့အဲ့ဒီကြီးကကိုလာမင်းကိုလူရောမှလူရန်ကားဖြစ်နေတယ်သိထားတာလေဟုတ်တယ်ကိုလာမင်းကိုကျေးဇူးရှင်တယောက်နေတယ်တွေ့ဘူးမြင်ဘူးထားတာမဟုတ်ဘူးပြီးတယ်များအလုံးကားပေါ်တက်လို့ရပါပြီခင်ဗျာမိမအကျင့်မလုပ်နဲ့ဆိုပေမဲ့အကျင့်လုပ်တဲ့စာရှိလေတော့ကံကောင်းပါစေလို့ဆုတောင်းလိုက်ပါ Good luck ဒီအားလုံးတော့ရည်ရကိုလာမင်းတယောက်ကံကောင်းခြင်းလက်ဆောင်မရနိုင်ပါဘူးကျော်လင်းထားတဲ့အတိုင်းဖြစ်ပါတော့ပါတယ်ရန်ကုန်ရန်ကားကြောင့်ကျွန်တော်ထောင်ကြွားရတယ်ဒီကြည့်တော့
这个你可能没有。哎呦，这个怎么能够这样跳？你干啥来着你？这个人明明是俺那邻居哥，一两巴掌。嘿，你这是哪里？你这叫什么？奶奶这说叫什么的？你那么白，都不让王大来能丢嘿？娘娘，你这里少服装对的。啊？啊，你这个姑娘的对的。没嘞，你过去了，第二代呢，不说也在那边是哪包黑？没有，哪包下？你忙过点，等先到包下来。嘿，老妹，你今晚怎么样搞了？好点子啊，你那么些了，现在有点么了？哎，不是，你那你那路啊，你那，俺俩没听见，都在家里有你啊，不如不如不如你刘小满，你老怎么没记着？爸嘞，谁要怎么没记着？到咖啡呀，阿妹那边都，哪个吃点你啦？你妈，昨晚耍出来干嘛？你都还没骂人呢了，那吵那的，怎么没记着？要看俺的记录呗。嘿，看他多少了，多少？哎呀，没有吃多少表呢，妈了。你没给你表把路拦到线了。啊，路路表哪个？啊！啊！
ตะมาบ่าวอะทุตะเพียงบวรมานาติมงดีเสียเลยตะมาเจนเนี่ยอะแต่เนี่ยปอไปแล้วไม่ติดลงไม่ได้เลยเส้นน้ําแหละล่ะชิมูเนี่ยไอ้ใจโหดเถอะงามูเนี่ยราบิเมก็ปะสันเนี่ยก็เวตอกไปมูล่ะงามาบ่าเจมาไม่สิวูเฮ้เนี่ยมาเลยเจซูชิโอเจซูชิมามาติเว เอาเมียมูเรโกบกาตนาดิเมียมูนี่ล่ะควยเจ้ามากูตะเกียเจซูติดตะดิควยเราต้องเจซูไม่ติดตะดิไม่ซะเอ้าเค้าจะกล้าอย่าตะเตียหลงนี่ล่ะแม้เตียก็ได้มั้ยเนาะแม้ซะมากว่าครับทุกคนโนอ่ะนี่ไม่เจซูเราโกอยู่นี่แหละก่อมอยู่โหลปู่ๆฮะโนอัลลายไม่ได้มาไม่ได้ก็ล่ะแก Hey,
young in me do Sato mea e chika Nino le dwe ma po Nyo yin jin mea Ti li me le Chini ham kyang me Jesus, shit. Oh, la mia, mia, na. Do you want me to move it?